ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܟ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܙܡܪܬܐ ܡܚܝܢܝܬܐ ܡܢ ܠܘܩܐ ܡܣܒܪܢܐ، ܕܡܣܒܪ ܚܝ̈ܐ ܘܦܘܪܩܢܐ ܕܥܠܡܐ. ܒܪܝܟ ܕܐܬܐ ܘܥܬܝܕ ܕܢܝܬܐ، ܬܫܒܚܢܐ ܠܫܠܘܚܐ ܘܥܠ ܟܠ ܪ̈ܚܡܐ ܘܠܥܠܡܝܢ. ܙܒܢܚ ܠܣܘܒܪܐ ܕܒܛܢܐ ܕܡܪܢ ܘܐܠܗܢ ܘܦܪܘܩܐ ܕܝܠܢ ܝܫܘܥ ܡܫܝܚܐ. ܡܠܬܐ ܕܚܠܬ ܒܙܪ ܡܡܬܠܬܐ ܩܕܝܫܬܐ ܡܪܝܡ. ܗܠ ܕܝܢ ܐܚܢܘܝܢ، ܗܝܡܢܝܢܢ ܘܡܘܕܝܢܢ. ܒܝܪܚܐ ܕܐܫܬܐ ܡܫܘܕܪܐ ܓܒܪܐܝܠ ܡܠܐܟܐ ܡܐܝܟܐ ܕܐܠܗܐ ܠܓܠܝܠܐ ܠܡܕܝܢܬܐ ܫܡܗ ܢܨܪܬ، ܕܒܪܬܐ ܛܠܒܬܐ ܠܓܒܪܐ ܫܡܗ ܝܘܣܦ، ܒܝܬܐ ܕܕܘܝܕ، ܘܫܡܐ ܕܐܝܐ ܥܕܪܐ ܝܗܘܐ ܡܪܝܡ. ܘܝܠܗ ܐܠܗ ܡܠܐܟܐ ܘܐܡܝܪܗ ܚܕܐ ܠܗ: ܫܠܡܐ ܐܠܟܝ ܝܐ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܡܢܟܝ، ܡܒܘܪܟܬܐ ܝܬ ܡܒܝܢܬ ܟܠܝܗܝ ܐܢܫ̈ܐ. ܒܕܡ ܐܗܝ ܗܝܓܗ ܕܫܡܥ ܠܗ ܕܐܬܘܢܝܐ، ܙܕܥ ܠܗ ܘܦܟܝܪܐ ܬܘܪܐ ܡܐ ܒܬ ܗܘܐ ܐܕܐ ܫܠܡܐ. ܐܡܝܪܗ ܚܕܐ ܠܗ ܡܠܐܟܐ: ܠܐ ܙܕܥܬ ܝܐ ܡܪܝܡ، ܦܝܫܠܟܝ ܕܦܪܬܐ ܒܢܥܡܐ ܡܐܝܟܐ ܕܐܠܗܐ. ܦܝܫܬ ܛܥܢܬܐ ܘܒܬ ܗܘܝܬ ܐܒܪܐ ܘܦܐܫ ܩܪܝܐ ܫܡܗ ܝܫܘܥ. ܘܗܕܐ ܒܬ ܗܘܐ ܪܒܐ ܘܒܪ ܕܐܠܗܐ ܦܐܫ ܩܪܝܐ. ܘܬܝܒ ܠܗ ܐܠܗܐ ܟܘܪܣܝ ܕܒܒܗ ܕܘܝܕ، ܘܡܠܟ ܠܒܝܬܐ ܕܝܥܩܘܒ ܠܐܒܕ، ܘܠܐ ܟܒܠ ܡܘܠܟܐ ܕܝܕܗ ܢܚܠܨܬܐ. ܐܡܝܪܗ ܡܪܝܡ ܕܡܠܐܟܐ: ܕܐܟܝ ܒܬ ܗܘܐ ܗܕܐ ܘܐܢܐ ܠܐ ܟܝܕܥܢ ܓܘܪܐ؟ ܓܘܘܒ ܠܗ ܡܠܐܟܐ ܘܐܡܝܪܗ: ܪܘܚܐ ܕܩܘܕܫܐ ܕܐܬܐ ܠܗ ܐܠܟܝ، ܘܩܘܘܐ ܕܐܠܗܐ ܐܗܝ ܟܡܐ ܗܘܐ ܠܟܝ ܛܠܢܝܬܐ ܕܗܘ ܕܗܘܐ ܡܢܟܝ ܦܐܫ ܩܕܝܫܐ ܘܒܪ ܕܐܠܗܐ ܩܪܝܐ. ܘܐܕܝ ܠܐ ܚܠܬܟ ܐܠܝܫܒܥ ܛܥܢܬܐ ܒܐܒܪܐ ܘܐܗܝ ܒܟܬܐ ܣܒܬܐ. ܘܐܕܐ ܝܪܚܐ ܕܐܫܬܐ ܕܐܝܐ ܕܦܝܫ ܟܐܡܪܝ ܠܗ ܥܩܪ. ܡܣܒܒ ܠܝܬ ܐܝܟܐ ܕܐܠܗܐ ܡܢܕܝ صعب. ܐܡܝܪܗ ܡܪܝܡ: ܗܐ ܐܢܐ ܚܕܡܬܐ ܕܐܠܗܐ، ܫܬ ܗܘܐ ܚܕܐ ܠܝ ܡܐ ܕܟܐܡܪܬ. ܘܙܝܠ ܠܗ ܡܠܐܟܐ ܡܢ ܓܒܗ. ܫܝܢܐ ܘܫܠܡܐ ܠܟܠܘܟܘܢ. ܚܕܒܫܒܐ ܒܪܝܟܐ، ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܡܠܝܐ ܡܚܒܐ ܕܡܪܢ ܝܫܘܥ ܡܫܝܚܐ ܘܪܚܡܬܗ ܕܟܠܘܟܘܢ ܒܐܢܝ ܝܘܡܬ̈ܐ ܒܪܝܟܐ، ܚܕܒܫܒܐ ܕܐܪܒܥܐ، بداية ܛܟܣܐ ܕܥܕܬܐ ܩܕܝܫܬܐ، ܛܟܣܐ ܕܣܘܪ̈ܝܢܝ، ܕܝܗܘܐ ܚܕܒܫܒܐ ܩܕܡܝܐ ܩܕܘܫܐ ܕܥܕܬܐ، ܕܬܪܝ ܩܕܘܫܐ ܕܥܕܬܐ، ܘܕܬܠܬܐ ܒܫܪܐ ܕܙܟܪܝܐ، ܘܕܐܗܐ ܒܫܪܐ ܕܡܪܝܡ ܥܕܪܐ. إذن ܒܬܪ ܡܐ تجديد، ܘܟܡ ܩܕܫ ܪܘܚܐ، وبعدين ܟܐ ܝܗܒܠ ܐܠܗܐ ܐܘܪܚܐ ܕܦܐܫ ܬܘܢܝܬܗ، ܕܟܒܥܝ ܕܡܕܥܪ ܐܢܫܐ ܕܚܠܩܬܗ ܚܪܬܐ ܢܩܠܐ. ܒܫܪܐ ܕܙܟܪܝܐ ܘܕܐܗܐ ܝܘܚ ܒܫܪܐ ܕܡܪܝܡ ܥܕܪܐ. رمز إنه ܐܠܗܐ ܒܥܐ ܓܪܚܡ ܐܢܫܐ، ܘܟܡ ܚܠܩ ܠܗ، ܘܒܬܪ ܡܐ ܕܢܦܠ ܠܗ ܒتجربة ܒܐܘܩܢܐ، ܘܐܬܐ ܠܗ ܚܪܬܐ ܢܩܠܐ. ܒܬܪ ܡܐ ܕܟܡ ܝܗܒܠ ܠܗ مجال، ܐܠܗܐ ܒܥܐ ܕܡܚܠܨ ܠܗ، بكل الطرق ܡܚܘܠ ܠܗ ܕܡܚܠܨ ܠܗ، عن طريق الأنبياء، عن طريق ܕرسل، لكن ܠܐ ܚܨܠ ܠܗ، ܠܐ ܟܡ ܝܗܒܐ ܕܡܕܥܪ ܐܕܐ ܐܢܫܐ، إلا عن طريق ܚܕ ܡܢܕܝ ܪܒܐ ܕܐܗܘ ܕܬܐܝܒܐ ܕܡܕܥܪ ܟܠ ܐܕܐ ܚܛܝܬܐ ܕܐܢܫܐ ܡܕܥܝܪܐ ܚܪܬܐ ܢܩܠܐ ܠܐܠܗܐ. ܡܕܝܢܬܐ ܙܥܘܪܬܐ، ܠܐ ܟܡܥܬܒܪܝ ܠܗ ܐܢܫ̈ܐ، ܠܝܬ ܠܗ قيمة، إلا أنه ܐܝܟܐ ܕܐܠܗܐ، ܐܕܐ ܡܢܕܝ ܪܒܐ ܝܠܗ. فهذا دليل إنه ܚܝܠܐ ܡܢ ܢܩܠܬ̈ܐ ܐܚܢܝ ܕܠܐ ܡܢܕܝܢ̈ܐ ܙܥܘܪ̈ܐ ܒܚܝ̈ܐ ܕܝܕܢ، ܠܐ ܟܣܪܬ ܬܪܟܚܢ، ܘܠܐ ܟܣܪܬ ܢܒܕܚܢ، ܘܠܐ ܟܣܪܬ ܗܘܚ ܒܣ ܬܟܚ ܠܡܢܕܝܢ̈ܐ ܪܒܐ وجبروت وكراسي ومناصب. لكن ܐܝܬ ܡܢܕܝܢ̈ܐ ܙܥܘܪ̈ܐ، من خلال ܐܢܝ ܡܢܕܝܢ̈ܐ ܙܥܘܪ̈ܐ، ممكن ܟܦܠܛ ܡܢܕܝ ܫܦܝܪܐ، ܘܐܟܐ ܡܐ ܟܠ ܟܒܥܝܢ ܡܦܗܡ ܠܢ ܟܬܒܐ ܩܕܝܫܐ عن طريق ܩܕܝܫܐ ܠܘܩܐ، إنه ܓܘܪܐ ܘܒܟܬܐ، شاب، بعمر الشباب، ܟܠܗ ܛܠܝܒܐ ܚܕܐ ܒܪܬܐ ܡܪܝܡ ܥܕܪܐ، ܕܝܗܘܐ ܡܪܝܡ ܒܪܬܐ مقدسة، ܟܝܗܘܐ ܡܘܪܒܝܬܐ تربية ܫܦܝܪܬܐ، ܕܐܟ ܐܚܢܝ ܟܡܠܦܝ ܠܢ، أيضا ܝܐ ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ ܐܓܘ، ܡܠܦܚ ܒܢܬܢ، ܡܠܦܚ ܝܠܝܢܢ ܡܐܟ ܡܪܝ ܝܘܣܦ، ܗܕܐ شاب، ܕܝܠܗ ܟܠܗ مفعم ܒܪܚܡܘܬܐ، ܟܒܥܝ ܕܚܙܐ ܚܕܐ، ܘܡܚܬܪܐ ܡܢ ܒܝܢܬ ܟܠܗ ܒܢܬ̈ܐ، ܡܪܝܡ ܥܕܪܐ ܕܝܗܘܐ ܚܕܡܐ ܗܘܐ أيضا ܒܗܝܟܠܐ، ܘܡܪܝ ܝܘܣܦ أيضا ܐܗܘ ܕܝܗܘܐ متردد، أيضا ܠܒܝܬܐ ܕܐܠܗܐ، ܕܚܕܡ ܗܘܐ ܘܟܡ ܫܓܠ ܗܘܐ ܘܟܐ ܗܘܐ أيضا بطاعة. إذن رمز ܕܐܓܘ ܕعائلة ܡܩܘܕܫܬܐ. ܝܥܢܝ ܟܠ ܚܕ ܡܢܘܟܘܢ ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܐܗܘ ܝܠܗ عائلة ܡܩܘܕܫܬܐ ܡܐܟ ܡܪܝ ܝܘܣܦ ܘܡܪܝܡ ܥܕܪܐ. ܫܠܡܐ ܕܟܡ ܝܗܒܠ ܠܗ جبرائيل، دائما الرسول ܕمهمات صعبة، ܐܗܘ ܝܠܗ جبرائيل، ܡܠܐܟܐ جبرائيل، ܕܟܐ ܗܘܐ ܡܫܘܕܪܐ ܡܐܝܟܐ ܕܐܠܗܐ، ܟܐ ܝܗܒܠ ܐܕܐ بوق، ܐܘ ܐܕܐ ܫܠܡܐ، ܫܠܡܐ ܐܠܟܝ ܝܐ ܡܪܝܡ. ܫܠܡܐ ܡܐܠܗܐ. وأيضا ܐܕܐ ܫܠܡܐ ܟܠ ܟܐ ܝܗܒܠ ܠܢ ܝܠܗ ܐܓܘ ܐܠܗܐ. ܫܠܡܐ ܐܠܝܟܘܢ ܝܐ ܣܘܪ̈ܝܐ. ܐܡ ܕܝܗܒܠ ܠܢ ܐܕܐ ܫܠܡܐ، ܕܐܟ ܕܐܡܝܪܗ ܡܪܝܡ ܥܕܪܐ، ترى ܡܐ ܝܠܗ ܐܕܐ ܫܠܡܐ ܡܐ ܕܒܥܝ ܡܢܢ ܐܠܗܐ ܐܓܘ، نفس السؤال ܕܟܡ ܒܩܪܐ ܠܗ ܡܪܝܡ ܥܕܪܐ. ܢܥܡܐ ܕܐܠܗܐ ܡܢܟܝ، ܘܦܝܫܬ ܡܒܘܪܟܬܐ ܡܢ ܒܝܢܬ ܟܠܗܢ ܐܢܫ̈ܐ. أيضا نفس ܫܠܡܐ ܕܟܠ ܚܕ ܡܢܢ ܝܐ ܒܢܬ̈ܐ، ܝܐ ܐܢܫ̈ܐ، ܝܐ ܓܘܪ̈ܐ. ܫܠܡܐ ܡܪܢ ܐܠܗܐ، ܕܝܠܗ ܟܐ ܝܗܒܠ ܠܢ ܕܝܘܚ ܡܠܝܐ ܡܢܥܡܐ ܕܐܠܗܐ. أكيد، ܙܕܥܬܐ ܕܡܪܝܡ ܥܕܪܐ من حقها ܝܠܗ إنه ܐܝ ܡܢܕܝ ܐܢܫܐ غريب ܐܘ ܬܘܢܝܐ غريب ܕܟܐ ܐܡܪܝ ܠܗ، دائما ܐܝܬ ܠܢ ردات فعل. ܦܚܝܠܐ ܡܢ ܐܩܠܬ̈ܐ ܡܢ ردات فعل ܕܝܕܢ، إما ܟܐ ܗܘܚ ܡܗܝܡܢ̈ܐ ܘܟܐ ܙܝܕ إيمان ܕܝܕܢ، ܐܘ ܟܐ ܕܪܚ ܕܒܬܪܐ ܘܟܐ ܦܝܫܚ ܪܚܘܩܐ عن ܐܠܗܐ، ܐܘ ܟܐ ܡܫܟܚ. ܟܐ ܡܫܟܚ ܡܐܟ ܡܢܝ؟ ܡܐܟ ܙܟܪܝܐ. ܐܝܓܗ ܕܡܫܟܟ ܠܗ ܙܟܪܝܐ، ܟܡ ܝܗܒܠ ܠܗ مجال؟ ܠܐ، ܐܗܝܬ على أساس ܒܪܬ ܒܝܬܐ ܕܐܠܗܐ ܘܟܝܕܥܬ ܐܠܗܐ ܘܟܝܕ ܩܪܝܐ ܟܬܒܐ ܩܕܝܫܐ، معقول ܠܐ ܟܐ ܦܗܡܬ؟ إذن ܒܬ ܝܗܒܚ ܠܘܟ درس ܐܚܪܢܐ، ܠܐ ܟܐ ܢܦܠܬ، لكن ܦܝܫܬ ܕܫܡܥܬ ܡܐ ܟܐ ܒܥܝ ܐܠܗܐ ܡܢܘܟ. فلذلك ܟܡ ܝܗܒܠ ܠܗ مجال، ܚܪܣ ܠܗ. لكن ܐܟܐ ܡܪܝܡ ܥܕܪܐ، إصغاء ܕܝܕܗ ܐܝܟܐ ܕܐܠܗܐ قوي ܗܘܐ، ܘܐܝܬ ܠܗ ثقة ܘܟܠܗ ܩܪܝܬܐ، ܫܬ ܗܘܝܐ ܬܘܢܝܬܘܟ. ܝܥܢܝ ترى حق ܗܝܢ، ܡܐ ܝܠܗ ܗܕܐ ܬܘܢܝܐ؟ ܠܐ ܙܕܥܬ ܝܐ ܡܪܝܡ. أيضا ܠܐ ܙܕܥܬ ܝܐ ܣܘܪܝܐ، ܠܐ ܙܕܥܬ ܝܐ ܒܟܬܐ، ܝܐ ܒܪܬܐ، ܝܐ ܐܒܪܐ، ܝܐ طفلة، ܝܐ ܓܘܪܐ، ܠܐ ܙܕܥܬ. ظفيرܚ ܒنعمة ܕܐܠܗܐ، ܝܥܢܝ نعمة ܕܐܠܗܐ ܡܢܢ. ܘܐܓܘ أيضا نعمة ܕܐܠܗܐ ܟܐ ܝܠܗ ܡܢܢ، ما زال ܕܝܘܚ ܒܚܝܐ، ما زال ܕܝܘܚ ܒܢܦܣܚ، إذن نعمة ܕܐܠܗܐ ܡܢܢ ܝܠܗ. ܠܐ ܙܕܥܬ. ستحبلين، ܒܬ ܛܥܢܬ ܘܒܬ ܗܘܝܬ ܐܒܪܐ ܘܦܐܫ ܩܪܝܐ ܫܡܗ يسوع الواسع، ܝܫܘܥ. ܝܥܢܝ ܕܟܐ ܚܘܐ ܟܠܗ بشرية. ܡܪܢ ܝܫܘܥ ܡܫܝܚܐ ܠܐ ܐܬܐ ܠܗ ܒܣ ܕܗܘ ܣܪܝܐ ܐܘ ܕܟܠܗ بشرية ܐܬܐ ܠܗ ܡܪܢ ܝܫܘܥ ܡܫܝܚܐ. ܘܡܐ ܝܠܗ ذنب مثلا ܐܘ ܕܒܘܕܝ، ܐܘ ܕܠܐ ܝܠܗ بشارة، ܐܘ ܕܝܠܗ ܪܚܘܩܐ؟ أكيد خلاص البشرية ܠܟܠܗ ܐܢܫ̈ܐ. لكن مع مرور الزمن لازم ܡܡܛܚ بشارة ܕܡܪܢ ܝܫܘܥ ܡܫܝܚܐ ܠܟܠܗ ܥܠܡܐ. ܘܠܐ ܝܠܗ شرط أيضا ܠܟܠܗ لازم ܕܟܠܗ ܐܓܘ مثلا ܟܠܗ ܟܘ ܣܘܪܝܐ ܝܥܢܝ ܠܐ ܟܐ ܡܚܠܨܝ. ܠܐ، ܠܝܬ ܐܢܫܐ ܕܠܐ ܟܐ ܚܠܨ البشرية إلا بإرادته، ܟܢ ܒܝܕ ܠܐ ܡܚܠܨ. رسالة ܕܡܪܢ ܝܫܘܥ، ܕܐܠܗܐ ܕبشرية، إنه ܕܗܘܚ مستعدين ܕخلاص ܘܕܫܡܥܚ ܗܕܐ ܫܠܡܐ. ܠܐ ܙܕܥܬ ܝܐ ܣܘܪܝܐ. ܗܕܟ ܒܬ ܗܘܚ ܕܥܝܫܚ ܒܗܕܐ ܝܘܡܐ ܒܪܝܟܐ، ܚܕܒܫܒܐ ܒܪܝܟܐ، ܫܝܢܐ ܘܫܠܡܐ ܘمحبة ܕܟܠܝܟܘܢ ܘܐܕܝ ܡܕܝܢܬܐ. ܐܡܝܢ.